မႂ်ႇသုင် ၽူႈပၼ်ႁႅင်းၶဝ် ၵူႈၵေႃႉၵူႈၵူၼ်း 3700 ဝၼ်းၼႆႉၵေႃႈ ႁူပ်ႉထူပ်းပၼ်ထႅင်ႈၼႆၶႃႈၼေႃႈ။ ႁူပ်ႉထူပ်းပၼ်ထႅင်ႈ ၼႂ်းဝၼ်းထီႉ 10 ၼႆႉၶႃႈၼေႃႈ။ ဝၼ်းထီႉ 10 ၶလိပ်ႉၼႆႉၵေႃႈ ၶႃႈတေမႃး ၽိုၵ်းလၢတ်ႈ ၵႂၢမ်းဢင်းၵိတ်ႉၼႆႉၶႃႈၼေႃႈ။ ၽိုၵ်းလၢတ်ႈၵႂၢမ်းဢင်းၵိတ်ႉ တႃႇၸႂ်ႉတိုဝ်းၵူႈဝၼ်းၼႃႇ။ Have you had breakfast? သူၵိၼ်ၶဝ်ႈၼႂ်ယဝ်ႉႁႃႉ။ Have you had lunch? သူၵိၼ်ၶဝ်ႈဝၼ်းယဝ်ႉႁႃႉ။ Have you had dinner? သူၵိၼ်ၶဝ်ႈၶမ်ႈယဝ်ႉႁႃႉ။ Have you had your meal? Have you had your meal? Your meal ၼႆႉၶႃႈၼေႃႈ။ သူၵိၼ်ၶဝ်ႈၶမ်ႈယဝ်ႉႁႃႉ။ Yes, I have. ႁဝ်းၵိၼ်ယဝ်ႉယဝ်ႉ။ No, I haven't. ႁဝ်းပႆႇၵိၼ် ႁိုဝ်ဝႃႈ ပႆႇလႆႈၵိၼ်ၼႆႉၶႃႈၼေႃႈ။ ၽိုၵ်းလၢတ်ႈမႂ်ႇမႂ်ႇၼႆႉၶႃႈၼေႃႈ။ Persuasion. တႃႈလူတ်ႉၼႆႉၼေႃႈ။ Train station. Train station. တႃႈလူတ်ႉၾႆး။ Airport, airport. တႃႈႁိူဝ်းမိၼ်။ Harbour, harbour. တႃႈႁိူဝ်းၼႆႉၶႃႈၼေႃႈ။ တႃႈႁိူဝ်း။ Zoo, zoo. ဢၼ်ၼႆႉ တေဢၢၼ်ႇယၢပ်ႇပိၼ်ႇၼိုင်ႈၼႆႉၶႃႈၼေႃႈ။ သူၼ်သတ်း။ University. ဢၼ်ၼႆႉၶိုဝ်းဝႃႈ school, school. ႁူင်းႁဵၼ်းၼႆႉၶႃႈၼေႃႈ။ ႁူင်းႁဵၼ်း။ University. ၸၼ်ႉၸွမ် ၸၼ်ႉၸွမ်ၼႆႉၶႃႈၼေႃႈ။ Monastery, monastery. ၵျွင်းမုၼ်ၸဝ်ႈ။ Church, church. ဝတ်ႉဝႆႈၽြႃးၸဝ်ႈၶရိတ်ႉ။ Fire station. ႁူင်းၶႄၾႆး။ Petrol station. ပမ်ႉၼမ်ႉမၼ်း။ Police station. ႁူင်းတမ်ႇရူတ်ႇ ႁူင်းတမ်ႇရူတ်ႇ။